ດຽວຊື້ຂອງໄປທຳບຸນກ່ອນ ຊື້ນົມ ຊື້ຜົນລະໄມ້ ທຳບຸນ. ນີ້ມາຮອດວັດແລ້ວ ນີ້ຮອດໜ້າວັດແລ້ວພີ່ນ້ອງ. ໂອເຄ ໄປ ເຮົາເຂົ້າໄປທຳບຸນກັນ. ນີ້ບັນຍາກາດໃນວັດປະມານນີ້. ຄົນທີ່ຢູ່ໃນທະບຽນບ້ານດຽວກັນສາມາດຕັ້ງໄດ້ ເຂົາມີຕົວຕັ້ງໄດ້. ອໍ ງາມເນາະ. ຕົວໃຫຍ່ມາກ. ຮະ? ຕົວໃຫຍ່ແຮງອັນນີ້. ສີງາມ ງາມເນາະ ປານີ້ເນາະ. ສະບາຍດີ. ສະບາຍດີ ສະຫວັດດີຄັບຜົມ. ມື້ນີ້ກະຊິມາທຳບຸນນີ້ ດຽວຊື້ຂອງໄປທຳບຸນກ່ອນ ຊື້ນົມ ຊື້ຜົນລະໄມ້ ທຳບຸນ. ໂອ້ ນານແລ້ວບໍ່ໄດ້ມາທຳບຸນຢູ່ທີ່ວັດເທບເນາະ ປະມານ 30 ປີແລ້ວພີ່ນ້ອງ. ຕັ້ງແຕ່ເຮັດງານຢູ່ແຖວ 87 ເນາະ ເມຍເຮັດງານຢູ່ຊອຍສູນວິໄຈ ຖະໜົນຕັດໃໝ່ເມື່ອກ່ອນ. ເມື່ອກ່ອນມາກັນບ່ອຍພີ່ນ້ອງ ວັນຢຸດວັນຫຍັງກໍມາທຳບຸນ. ເອີ ໄດ້ຂອງທຳບຸນລະ ເປັນຜົນລະໄມ້ກັບນົມເນາະ ທີ່ເຮົາຈະເຂົ້າໄປທຳວັນ ທຳວັນບໍ່ ທີ່ເຮົາຈະເຂົ້າໄປທຳບຸນ. ບໍ່ໄດ້ເຂົ້າວັດແຕ່ເຫິງແລ້ວ ມັນ ວັດເທບ ໂຕກາກາເດ້ບັດ ບໍ່ໄດ້ເຂົ້າວັດແຕ່ດົນເລີຍ. ເມື່ອກ່ອນມາບ່ອຍໆເນາະ ມາທຳບຸນບ່ອຍຢູ່ທີ່ວັດເທບ. ວັນຢຸດເຮົາກໍຈະພາກັນມາ ເມື່ອກ່ອນເຮັດງານຢູ່ 4 ປີຄືນຫຼັງ. ເອີ ເຮັດງານຢູ່ໄອ້ 87 ເມື່ອກ່ອນເນາະ ເມຍເພິ່ນກໍເຮັດງານທີ່ຊອຍສູນວິໄຈນະ. ເອີ ກໍເລີຍພາກັນມາບ່ອຍກ່ອນ. ໄປ ດຽວເຮົາກໍພາກັນຍ່າງໂອ້ ໜ້າວັດພີ່ນ້ອງ. ນີ້ມາຮອດວັດແລ້ວ ນີ້ຮອດໜ້າວັດແລ້ວພີ່ນ້ອງ. ໂອເຄ ໄປ ເຮົາເຂົ້າໄປທຳບຸນກັນ. ນີ້ບັນຍາກາດໃນວັດປະມານນີ້. ອູ້ ບ່ອນທຳບຸນ ຫຼົງທີບແລ້ວເດ້ ຫຼົງທີບ ບໍ່ໄດ້ເຂົ້າວັດເທບນານເລີຍ. ບ່ອນໃດເນາະ ບາດນີ້ ບ່ອນທຳບຸນເນາະ? ປູ້ນ ບ່ອນເກົ່າບໍ່ເນາະ? ບ່ອນເກົ່າ ຢູ່ບ່ອນເກົ່າຫຼືບ່ອນໃໝ່? ເພາະວ່າມັນບໍ່ໄດ້ມານານແລ້ວນະ 4-5 ປີແລ້ວບໍ່ໄດ້ມາວັດເທບ. ວັດໃຫຍ່ໆ ພຸ້ນ ບ່ອນທຳບຸນບ່ອນເກົ່າເນາະ. ແມ່ນ ບ່ອນເກົ່າບໍ່ເຮີ້ຍ? ແມ່ນເກົ່າ ບ່ອນເກົ່າທີ່ເຮົາເຄີຍທຳອະເນາະ. ແມ່ນ. ອໍ ນີ້ພີ່ນ້ອງ ໃນວັດປະມານນີ້. ໄປ ດຽວເຮົາເຂົ້າໄປທຳບຸນກັນ. ຖອດຮອງເທົ້າກັນເດີ. ຖອດຮອງເທົ້າເຂົ້າໄປທຳບຸນ. ຄົນກຳລັງມາ. ໄດ້ ຄົນທີ່ຢູ່ໃນທະບຽນບ້ານດຽວກັນສາມາດຕັ້ງໄດ້ ເຂົາມີຕົວຕັ້ງໄດ້ ຄົນຕາຍໄປແລ້ວອະ ເຂົາມີກົດໝາຍ. ທຳບຸນແລ້ວແຫຼະ ຢູ່ທີ່ວັດເທບລີລາ. ຈາກທີ່ທຳບຸນແລ້ວກໍຊິເບິ່ງປາກ່ອນ. ເມື່ອກ່ອນນະບໍ່ໄດ້ມີເນາະ ປານີ້ເນາະ. ເພິ່ນສ້າງມາ ປາ ເພິ່ນ ງາມ ອັນນີ້ມີແຕ່ໂຕອ້ວນໆນະ ເອົາມາປ່ອຍ. ໂອ້ ງາມອີ່ຫຼີ ປາຄາບ ປາຄາບ ປາຄາບປາ. ນີ້ ອໍ ງາມເນາະ. ຕົວໃຫຍ່ມາກ. ຮະ? ຕົວໃຫຍ່ແຮງອັນນີ້ ສີງາມ ງາມເນາະ ປານີ້ເນາະ. ເອີ ປານີ້ງາມອີ່ຫຼີເດ້ ສີງາມອີ່ຫຼີ. ເນາະ ປາຄາບ ປາຄາບ. ເອີ ໄດ້ໂຕນີ້ແຮງ. ເປັນຈັ່ງໃດໄດ້ມາທຳບຸນ? ຮູ້ສຶກວ່າເຢັນສະບາຍ ເຢັນສະບາຍ ລົມ ລົມ ລົມລື່ນບໍ່? ມາໄທປະມານ 4 ເດືອນ 4-5 ເດືອນແລ້ວເນາະ ຫາກໍໄດ້ມາ ຫາກໍໄດ້ມາທຳບຸນພີ່ນ້ອງ ຢູ່ທີ່ວັດເທບເດີມື້ນີ້ ວັດເທບນາລາມ ວັດເທບຢູ່ທີ່ນາລາມ ວັດເທບອາຮາມຫຼວງ. ໝູ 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 ນັ່ງໄດ້ບໍ່ໝູນີ້? ໝູນັ່ງບໍ່ໄດ້ ໝູ ໝູ. ເທບທິລາ ນີ້ນັ່ງນີ້ ນັ່ງໄດ້. ງາມເລີຍປາ ຈັກໂຕນີ້ນັບເບິ່ງດູ. ໂອ້ຍ ໄປຊິນັບໄດ້ ໂຕເທົ່າໃດຄະ? ແພງອະຕົວເນາະ. ປາຄືສີແບບນີ້. ເອົ້າ ປາຄາບມື ພາໄປປ່ອຍໄປເຫັນ ມີຮອດກົບນະ. ມາ ຊິປະມານນີ້ແຫຼະພີ່ນ້ອງ ຫຼັງຈາກທີ່ເຮົາທຳບຸນແລ້ວ ເຮົາກະຊິໄປຊື້ຂອງໃນບິກຊີລາມເນາະ ວ່າຊິໄດ້ຝາກຂອງເມືອໃຫ້ລູກສາວ ເພາະວ່າເອົາໄປລວມກັບຂອງປ້າເນາະ ປ້າກໍຝາກຂອງເມືອໃຫ້ພໍ່ກັບແມ່ຊີ້ນະ ກໍເລີຍຊິເອົາໄປລວມກັນ ເຮົາກໍຊິໄປຊື້ຂອງເລັກໆນ້ອຍໆເມືອໃຫ້ລູກຊີ້ນະ. ກໍເລີຍວ່າມາແວະມາທຳບຸນກ່ອນ ແລ້ວກໍຊິໄດ້ໄປແບບໄປຊື້ຂອງຢູ່ໜ້າລາມ ແລະ ບິກຊີລາມພີ່ນ້ອງ. ເມື່ອກ່ອນກໍມາບ່ອຍໆ ແຖວນີ້ ແຖວໜ້າລາມ ເມື່ອກ່ອນເນາະ ທຳບຸນທຳຫຍັງຢູ່ໜ້າລາມ ໃນວັດ. ໄປພະຈັງເມືອເດ້ ພະຂ້າງບົນ. ຢາກປ່ອຍນົກ ບໍ່ມີນົກບໍ່? ເຂົາເຈົ້າບໍ່ໄດ້ມາເນາະ. ພັກກ່ອນແປັບໜຶ່ງພີ່ນ້ອງ ກ່ອນຊິໄປຊື້ຂອງຢູ່ລາມ. ຕິດທອງ ຕິດທອງຫຼັງ. ອົງໃຫຍ່ເນາະ. ກໍເລີ່ມມາທຳບຸນ. ນີ້ທີ່ວັດເທບ ຕອນນີ້ກໍທຳບຸນເສັດສິ້ນແລ້ວພີ່ນ້ອງ. ຕອນນີ້ເຮົາກໍຊິຍ່າງໄປບິກຊີລາມພີ່ນ້ອງ ໄປຫາກິນເຂົ້າເນາະ ແລ້ວກໍໄປຊື້ຂອງ ຊື້ຂອງໃຫ້ລູກສາວ ພາກັບບ້ານນະ ເພາະວ່າພີ່ສາວຊິຝາກຂອງກັບບ້ານ ແລ້ວຊິເອົາລວມໆກັນ ແລ້ວກໍຝາກເມືອທີດຽວຊີ້ນະ. ກໍເລີຍວ່າເຮົາກໍຊິມາຊື້ຂອງໃນບິກຊີລາມເລີຍ ແລ້ວກໍມາທຳບຸນເລີຍຊີ້ນະ ເພາະວ່າພີ່ສາວເຮັດງານຢູ່ໜ້າລາມນີ້ພີ່ນ້ອງ. ປະມານນີ້ແຫຼະເນາະ. ຄລິບນີ້ກໍຊິໄດ້ປິດຄລິບແລ້ວເດີ ເອົາໄວ້ພໍ້ກັນຄລິບໜ້າ. ຂອບຄຸນຫຼາຍໆເດີທີ່ເຂົ້າມາຕິດຕາມ ເຂົ້າມາຮັບຊົມ ແລ້ວກໍຂອບຄຸນທີ່ຊັບພອດເຮົາສອງຄົນເນາະ. ຂອບຄຸນຫຼາຍໆ ເອົາໄວ້ພໍ້ກັນຄລິບໜ້າ ຝາກກົດຕິດຕາມແດ່ເດີ. ໄປແລ້ວ ຄລິບນີ້ ບາຍ ສະບາຍດີ ສະຫວັດດີຄັບຜົມ.